जय जगन्नाथ म च्यानेकु आउँदा स्वागत आश्विन मासर र शुक्लपक्ष अष्टमी रे मां दुर्गांकर गोटी व्रत पाइस व्रतको सही व्रत जाय बा अष्टमी व्रत कुरा महाअष्टमी व्रतमा फलथुवा व्रतमामी व्रत मपरि किपरि मोर पूजा समाग्री दान पूजा किपरि किरी से सब विषय आज म कहिबे ବ୍ରତର ଗୋଟିଏ ଦିନ ପୂର୍ବରୁ ମୁଁ ହାତରେ ଏମିତି ମେହେନ୍ଦୀ ଲଗାଇଥିଲି ମୋର ନିଜର ଖୁସି ପାଇଁ ମୁଁ ଏ ମେହେନ୍ଦୀ ଲଗାଇଥିଲି ଆପଣଙ୍କୁ ଯଦି ଠିକ୍ ଲାଗୁଛି ଆପଣଙ୍କୁ ଭଲ ଲାଗେ ମେହେନ୍ଦୀ ତାହେଲେ ଆପଣ ଗୋଟେ ଦିନ ପୂର୍ବରୁ ବା ରାତିରେ ଆପଣ ଲଗାଇ ଦେଇଥିବେ ସକାଳୁ ସ୍ନାନ ପାଇଁ ଆପଣ ଗଙ୍ଗା ମାଟି ନଚେତ୍ ଚଉରାମୂଳର ମାଟି ଗୋବର ହଳଦୀ ଏହିସବୁ ଜିନିଷ ନେବେ ରାତିରୁ ସ୍ନାନ କରିବେ ସେଥିରେ ଆପଣ ଟିକେ ତେଲ ମିଶ୍ରଣ କରିପାରିବେ ଏବଂ ସ୍ନାନ କରିସାରିଲା ପରେ ବର୍ତ୍ତମାନ ମୋର ହାତ ମେହେନ୍ଦୀ କେମିତି ପାଚିଯାଇଛି ମୁଁ ଆପଣଙ୍କୁ

रातिर म सन्ध्या पूजापे घिउ पके त थरा दीप पूरा फुल दिए দ্বিতীয় কাম হচ্ছে জে পা ছিচি জে পা ছঞ্চলে ভালোভাবে জ্বরটি বড় পূজা স্থানের যাহাবি সুখিলা পত্র ফুল এসব রহিচি বাসি ফুল এসবু জিনিস বাহার করেদ কি পূজা স্থান খুব ভালোভাবে পোছাপোছি করেদাইছি তাপরে এটি ঠাকুর চন্দন ঘুরছি যাহা যা কাম করছি কিছু কিছু আপনার সুট করেছি কিছু ভুলে বি যাইছি তাপরে ঠাকুর ফুলহার ফুলহার প্রথমে প্রস্তুত করি দিয়ে তাপরে মাঙ্গর স্নান ইত্যাদি করায় তাপরে ঠাকুর ফুলের বেশ হুঁ କେବେ କେବେ କଦଳୀ ପାଶୁଙ୍ଗରେ ଫୁଲହାର କରେ କେବେ କେବେ ଛୁଞ୍ଚି ସୂତାରେ ମା' ମହାଗୌରୀ ରୂପରେ ମହାଅଷ୍ଟମୀ ତିଥିରେ ପୂଜା ପାଇବେ ମା'ଙ୍କର ପ୍ରିୟ ରଙ୍ଗ ଗୋଲାପୀ ସପ୍ତମୀ ତିଥିରେ ମାଆ କାଳରାତ୍ରି ରୂପରେ ନୀଳ ରଙ୍ଗ ପରିଧାନ କରିଥିଲେ बर्धनी घट ए अष्टादश मतृबणको घटकु म सबैबे सिञ्चन गरिक स्वी दे। मार्गाको म सबुबे स्नैदिए अभिषेक कैदिए पा अभिषेक र दृश्य म बारम्बार सुट गर्ु नवरत्र समु तो त मार गुप्त भावना स्नकि मा गोलापी रङ्गर वस्त्र पिन्धी अटा गोटी अन्टा सूता माक दुईटी हार मथारे मुकुट एसबु हाथ मात्रै चूड़ी लगे ପାଉଜ ପାଉଜି ଲଗାଇଛନ୍ତି ରକ୍ତ ଚନ୍ଦନ ସିନ୍ଦୁର ହଳଦୀ ଏଇଥିରେ ମାଆଙ୍କର ମୁଁ ଶୃଙ୍ଗାର କରିଦେଇଛି ପ୍ରଥମେ ମୁଁ ଜକୁ ପୂଜା କରି ନେଇଛି ରକ୍ଷାସୂତ୍ର ଗୋଟିଏ ଅର୍ପଣ କରିଛି ବସ୍ତ୍ର ରୂପରେ ଏବଂ ପୁଷ୍ପ ଚନ୍ଦନ ସିନ୍ଦୁର ହଳଦୀ ଏସବୁ କିଛି ଜରେ ଅର୍ପଣ କରିକି ମୁଁ ପୂଜା କରି ନେଇଛି ଏକା ସାଙ୍ଗରେ ସମସ୍ତଙ୍କର ମୁଁ ଆଳତି କରେ ପ୍ରଥମେ କିନ୍ତୁ ଚନ୍ଦନ ସିନ୍ଦୁର ହଳଦୀ ଏସବୁ କିଛି ଅକ୍ଷତ ମଧ୍ୟ ପ୍ରଥମେ ସବୁ ଦେବାଦେବୀଙ୍କୁ ଅର୍ପଣ କରିସାରେ ଏକାଥରେ ସମସ୍ତଙ୍କର ଆଳତି ମୁଁ କରିଥାଏ বৰ্ধনী ঘটৰে মই পৈড ৰখিকি ঘৰস্থাপনা কৰি গান দেখি পাৰিব আপোনাৰ কেস্ত হ'ব নাই পৈডৰ নাচি গলি পাৰিলে সেইমিহি আপোনাৰ সেই ৰখি থৈ বিসৰ্জন কৰো নাই একাংগতে সব বিসৰ্জন কৰা বেলপত্ৰৰ অগ্ৰভাগেৰে সিন্দুৰ লগাইকি এই ভৰি ভাৱেৰে দেৱত অৰ্পণ কৰব বৰকলি পত্ৰ এই সবুকি বৰ্ধনীঘাটেৰে অৰ্পণ কৰা দুৰ্গাংকু দুব অৰ্পণ কৰা কিন্তু অষ্টা দশ মাতৃগণক আপোনাৰ দুব অৰ্পণ কৰোঁ কাংকিনা সেই শ্ৰীগণেশ পূজা পাই ମାଙ୍କର ଖଟୁଲି ଭିତରେ ହିଁ ମୋର ଶଙ୍ଖା ସିନ୍ଦୁର ଏବଂ ଅଷ୍ଟମୀର ବ୍ରତ ମୁଁ ମାଆଙ୍କ ପାଖରେ ରଖିଦେଇଛି ବେଲପତ୍ର ଅଁଳା ପତ୍ର ପୁଷ୍ପହାର ଏହିସବୁରେ ମାଆଙ୍କୁ ମୁଁ ଭଲ ଭାବରେ ସୁନ୍ଦର ଭାବରେ ଶୃଙ୍ଗାର କରିଦେଇଛି ବା ସଜେଇ ଦେଇଛି ଆଜି ମହାଅଷ୍ଟମୀରେ ମା' ମହାଗୌରୀ ରୂପରେ ପୂଜା ପାଇବେ ମାଆଙ୍କର ଆଜିର ମନ୍ତ୍ର ହେଉଛି ଓଁ ଐ କ୍ଲିଂ ମା' ମହାଗୌରୀ ନମ ଏବଂ ମାଆଙ୍କର ଅନ୍ୟାନ୍ୟ ମନ୍ତ୍ର ମଧ୍ୟ ରହିଛି ଓଂ ସର୍ବମଙ୍ଗଳ ମାଙ୍ଗଲେ ଶିବେ ସର୍ବାଥ ସାଧିକେ ଶାରଣେ ତ୍ର୍ୟମ୍ଭକେ ଗୌରୀ ନାରାୟଣୀ ନମସ୍ ଏ ମନ୍ତ୍ରଟି ସପ୍ତଶତୀ ଚଣ୍ଡୀର ହିଁ ମନ୍ତ୍ର ଏ ମନ୍ତ୍ରଟି ସମସ୍ତେ ପାଠ କରିକି ମା'ଙ୍କର ପୂଜା ଏବଂ ଆଳତୀ ଇତ୍ୟାଦି କରିପାରିବେ ও জয়ন্তী মঙ্গলা কালী ভদ্রকী দুর্গা ক্ষমা শিবাধাত্রী সহা স্বধান মস্তুতে মা্রহর আপন স্যার করছি দুর্লভা পত্র এবং অপরাজিতা কলা ধলা অপরাজিতা বিভিন্ন প্রকার পুষ্প যা আমার ছাত্র ফুটিল সেই সব পুষ্প মা অর্পণ করেছি পুষ্প হার অর্পণ করছি অষ্টাদশ মাতৃগণক মস্তকরে গোটি মুকুট লগাইছি বর্তমানে মুখে থা ଯେହେତୁ ମହାଷ୍ଟମୀ ବ୍ରତକୁ ଫଳ ଥୁଆ ଅଷ୍ଟମୀ କୁହାଯାଇଥାଏ ଏଠି ଆଠ ପ୍ରକାରର ଫଳ ଗୋଟିଏ ମଣ୍ଡଳ ଭିତରେ ରଖାଯାଇଥାଏ ପିତ୍ତଳ ଥାଳିକି ଧୁଆ ଧୁଇ କରିକି ସଫା କରିକି ସେଥିରେ ମୁଁ ଆଠ ପ୍ରକାରର ଫଳ ନେଇଛି ଫଳ ଭିତରେ ଗୋଟିଏ পাণিকখারু রই মণ্ড আপন দেখিপা দুইটি ত্রিভুজ পরস্পরকি ক্রস করবে তা মঝি এবং আঠ পাখুড়া বিশিষ্ট পদ্মফু মুখি মূরজরে হি লেখি আপনার চিতার লিখিপারে মুজরেখিপারে পাণিকখারু ডা ফল কমলা কদলী নাসপাতি অঁড়া এবং নড়া এ সবুতক ফলক মিশাই আঠ গোটি ফল আপনার প্রশ্ন লা কি নিয়া আমি কমিটি ভোগ থাড়ি রক্ষা এ ফল গোটা সমর্পণ କରାଯାଏ ମା'ଙ୍କୁ ଏବଂ ଏ ଫଳ ଥାଳିକୁ ସମ୍ପୂର୍ଣ୍ଣ ଭାବରେ ଦାନ ଦିଆଯାଇଥାଏ ଏଠି ଆମେ ଫଳ ଭୋଗ କରିକି ବା ନଡ଼ିଆକୁ ପିଟିକି ଖାଉନେ ତେଣୁ ଫଳ ଥିବା ବ୍ରତରେ ଆପଣ ଏଇଭଳି ଭାବରେ ଆଠ ଗୋଟିଏ ଫଳ ମଣ୍ଡଳରେ ନିଶ୍ଚୟ ବାଢ଼ିବେ ମଣ୍ଡଳ ଉପରେ ଫଳ ରଖିକି ମାଆଙ୍କୁ ମୁଁ ଭୋଗ ଲଗାଇଥିଲି ଆଳତି କରିଥିଲି ପ୍ରଥମେ ଆଳତି ତାପରେ ଭୋଗ ଭୋଗରେ ଦହି ଛେନା ଏବଂ ସମସ୍ତ ପ୍ରକାରର ଫଳ ସେସବୁ ଫଳକୁ ମୁଁ କାଟିକି ଭୋଗ ଲଗାଇଥିଲି କିନ୍ତୁ ଗୋଟା ଫଳ ଯାହା ସେ ସେମିତି ହିଁ ରହିଥିଲା ଏଠି ଜପାମାଳି ଏବଂ ମୋର ପାଠ୍ୟପୁସ୍ତକ ଯାହା ମାଆଙ୍କର ସବୁ ରହିଛି ସେ ସବୁ କିଛି ସେଇଠି ହିଁ ରହିଛି ସକାଳ ବେଳା ପାଠ କରିବାକୁ ବିଲକୁଲ ବି ସମୟ ହେଇନଥିଲା କାହିଁକିନା ମାଆଙ୍କର ପୂଜା ସାରିଲା ପରେ ମୁଁ ମନ୍ଦିର ଯାଇଥିଲି ମନ୍ଦିର କହିଲେ ଶିବାଳୟ ଯାଇଥିଲି ସେଠାରେ ମାଆଙ୍କୁ ଦର୍ଶନ କରିବା ପାଇଁ ଏବଂ ମା' ଦୁର୍ଗାଙ୍କର ମଧ୍ୟ ଗୋଟିଏ ମନ୍ଦିର ଆମର ଘର ପାଖରେ ରହିଛି ସେ ମନ୍ଦିରକୁ ମଧ୍ୟ ମୁଁ ଦର୍ଶନ କରିବାକୁ ଯାଇଥିଲି ଦୁର୍ଗାଷ୍ଟମୀ ବ୍ରତ ଯଦି ଆପଣ କରୁଛନ୍ତି ଆପଣ ନିଶ୍ଚୟ ଚେଷ୍ଟା କରିବେ ଶିବାଳୟରେ ମହାଦେବଙ୍କୁ ଏବଂ ମାଆଙ୍କୁ ଦର୍ଶନ କରିବା ପାଇଁ ଏଠି ମୁଁ କନ୍ଦ କଦଳୀ ନେଇଛି ଲିଙ୍ଗରେ ଘର୍ଷଣ କରିବା ପାଇଁ ଏବଂ ମାଆଙ୍କ ପାଖରେ ଗୋଟା ଫଳ କିଛି ଭୋଗ ଲାଗିବ ମାଆଙ୍କ ପାଇଁ ଶଙ୍ଖା ସିନ୍ଦୁର ମୋର ଗୋଟିଏ ବସ୍ତ୍ର ମାଆଙ୍କର ବସ୍ତ୍ର ଏବଂ ଯେମିତିକି ପୂଜାରେ ଦୀପ ଆମର ଘିଅ ଦୀପ ଇତ୍ୟାଦି ଇତ୍ୟାଦି ସେଥିରେ ଫୁଲ ବି ରହିବ ବେଲପତ୍ର ବି ରହିବ ଏହିସବୁ ଜିନିଷ ଏବଂ କିଛି କଏନ୍ ଆପଣ ନେଇଥିବେ ମୁଁ ଏଠି ପାଞ୍ଚ ଟଙ୍କିଆ କଏନ୍ ନେଇଛି କାହିଁକି ନା ମନ୍ଦିରରେ सबै बसिथा मन्दिर बाहेक जो मैले समाप्तै ए मो की आसकि पहचला पूजाप खास गरिक म भाइको डाकि अष्टमी पूजा मते टिक साहज गर् मो स्वामी बर्तार भाउजो मोप कहीँ फुल पठाही पठान्छ बेलपत्र मन्दारफुल सबकिछ पठाइन्छ मो मोप नुहेँ एक्चुअली को माटै जंदी तो मते बहुत खुसी लाग भाउज यतेसबु जिनि चिन्ता गरिकि जंदी कि को पाखर पूजा एठी घर एते सुविधा नाही कि कहीँफुल मिल पारिबो मते प्राकृतिक जिन्स बहुत भल लागे लाग रु आमे पैसा दिकि पद्मफुल कि आण अपेक्षा जति निज हातले निजे पोखरी रु पोखरीहरू कहीँफुल तोलिक मते सेथरे बेसी खुसी थाए ବର୍ତ୍ତମାନ ଆପଣ ମା' ଦୁର୍ଗାଙ୍କର ଯେଉଁ ମନ୍ଦିର ଦେଖୁଛନ୍ତି ଏହି ମନ୍ଦିରରେ ହିଁ ମାଆ ଦୁର୍ଗାଙ୍କର ବିଗ୍ରହ ମୁଁ ପ୍ରତିଷ୍ଠା କରିକି ଆଣିଥିଲି ଚୈତ୍ର ନବରାତ୍ର ସମୟରେ ତେଣୁ ମାଆଙ୍କ ସହିତ ଟିକିଏ ଅଲଗା ପ୍ରକାରର ଭାବ ରହିଛି ମାଆଙ୍କୁ ଦର୍ଶନ ନ କରିକି କେବେ ବି ମୋର ପୂଜା ସମ୍ପୂର୍ଣ୍ଣ ହୋଇନଥାନ୍ତା ସେଥିପାଇଁ ମାଆଙ୍କ ମନ୍ଦିର ଯାଇକି ମାଆଙ୍କୁ ପ୍ରଥମେ ଦର୍ଶନ କରିଥିଲି দুৰ্গাষ্টমী ব্ৰত যদি আপোনাৰ কৰোঁ আপোনাৰ মহাদেৱ নিশ্চয় দৰ্শন কৰিব মহদেৱৰ দৰ্শন মই বহুত ভালে কৰি পাৰিলি যিহেতু সেই ভক্ত নে মই বিলম্বৰে যাই ঘৰে সবু পূজা কাম চাৰিব গহলিৰে যায়কি পূজা কৰিব মতে ভাল লাগে নিলম্ববুবে যাই থাকে এই বাংৰ নাম সোমনাথ বা সৈতে মোৰ বহুত দিনৰ সম্পৰ্ক ষোল্ল সোমবাৰ ব্ৰত এই কৰি বা আশীৰ্দ কৃপা মোৰ আগৰ

ମା ଦୁର୍ଗାଙ୍କର ଯେଉଁ ବିଗ୍ରହ ଆମ ଘରେ ପୂଜା ପାଉଛନ୍ତି ସେ ବିଗ୍ରହ ମହାଦେବଙ୍କର ପତ୍ନୀ ଏଇଠି ମୁଁ ଗୋଟେ କଥା ଆପଣଙ୍କୁ ବୁଝେଇକି କହୁଛି ଯଦି ମା' ଦୁର୍ଗାଙ୍କର କୌଣସି ମନ୍ଦିରରେ ମାଆ ଏକୁଟିଆ ପୂଜା ପାଉଛନ୍ତି ତା'ହେଲେ ସେଠି ମା' କୁମାରୀ ଭାବରେ ପୂଜା ପାଉଛନ୍ତି ଯଦି ମହାଦେବଙ୍କ ସହିତ ପୂଜା ପାଉଛନ୍ତି ତାହେଲେ ସେଠି ମହାଦେବଙ୍କର ପତ୍ନୀ ରୂପରେ ପୂଜା ପାଉଛନ୍ତି ମା' ଦୁର୍ଗାଙ୍କର ଯେଉଁ ବିଗ୍ରହ ମୁଁ ଯେଉଁଠି ପ୍ରତିଷ୍ଠା କରି ଆଣିଥିଲି ଯେଉଁ ମନ୍ଦିରରେ ସେଠି ମହାଦେବଙ୍କ ସହିତ ମା' ପୂଜା ପାଉଛନ୍ତି ତେଣୁ ମହାଦେବଙ୍କର ପତ୍ନୀ ରୂପରେ ମା' ସେଠି ପୂଜା ପାଉଥିଲେ

त आज दिन महादेव तपाईँ पद्मफुल पठाले सितिप मते बहुत खुसी लाग ला मा प्रभु छ पद्मफुल पिन्धे एमि लाग ला कि प्रभु पठाइले कि मान्छे मािन्धे आज मान नै प्रभु पठाइन्छ यहाँ जन भक्तर भावना इ आप बुझि पाउँदै मन्दिरु फेर्लाप म प्रथम चिन्ता इला म फलसम्म दानी जुन स्वामी नाँति त साय केही कथा ଭାବୁ ଭାବୁ ହଠାତ୍ ଆସିକି ଜଣେ ବ୍ରାହ୍ମଣ ପହଞ୍ଚିଲେ ଯିଏକି ସବୁତକ ଫଳ ନେଲେ ସବୁ ଦାନ ସାମଗ୍ରୀ ଯାହା ମୋର ଥିଲା ଦକ୍ଷିଣା ଇତ୍ୟାଦି ସବୁକିଛି ମୁଁ ତାଙ୍କୁ ଦେଲି ତା' ସହିତ ମୋ ହାତରୁ ପାଣି ପିଇଲେ ଚା' ବି ପିଇଲେ ତ ଏତେ ଖୁସିର କଥା ମାନେ ମୁଁ ଆପଣମାନଙ୍କୁ କହିବି ବା ଅଧିକା କ'ଣ ଆପଣମାନେ ତ ମୋତେ ମୋ ଠାରୁ ଅଧିକ ଜାଣିଛନ୍ତି ତ ଆପଣ ବୁଝିପାରୁଥିବେ ମୋର ଖୁସିର ଠିକଣା ନାହିଁ ମାନେ ପାଦ ମାନେ ଉପରେ ମାଟି ଉପରେ ଉଡ଼ୁଛି ସେଇଭଳିଆ ଲାଗୁଛି ମୁଁ ନ ଚାହିଁକି ନ कही कि मध्य सब इच्छा मा पूर्ण करदिले कि व्यस्त हो घर जदी के नहन्ती तू दान करबा पई भी बि हरण है बुनु भाई बि असी पहुन्जिला भाई नीलो कोही नै कि असीला मु कहितले कि नीलो मोर दरकार मते कोइ फूल बहुत प्रिय लागे ति त भाइ सबै नै भाई मते मन्दिर नै गला तर भाइ पलैगला भाइ र काम इला भाइ बेसी रहि पारा नै पलैगला ना आसि पहचले मनखु मन पहचले आसिक जहाँबि दान र सग्री था सबकिछ ननादे ए नना आगरू आम घरको आस घरको कहिले केवल सि म चिह्ने सि सुपार ठिकसे म ठारिक कथा कु सि मते झिउ झिउ क आनी अंशको बहुत आशीर्वाद कति त

वस्त्र दिए त ए थाए आ आबुठु खुसी लागे कि केवल ए नना आमो आम कूलपुर मो हात चा पि ए नना चा पिप मिजको बहुत भाग्यवान भाक कि ब्राह्मण हु से हातरू चा पिउँदै तो मते बहुत लागे मते बहुत स्नेह श्रद्धा आशीर्वाद भी करिले ता सहित सबुठी खुसी कथा सि जति फेरि पानो भी मु पानी म भाँगिक दिए जाले सि फेरि जाउथले त्यतवे कहिले कि म भुली मु, मु, मा पिठा। आक, से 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 मो माुम नैकि आस काकरापिठा मन्दिरु सि आक्चुली नेमाल गए पिठा ने त मो काकरापिठा ठाकुर काकरापिठाकि आसिले त म बहुत खुसी लाग ला पिठा तिनोटी पिठा বেছি নাই ক'লি তু ব্ৰত কৰিছো ন আবু দিলাং চিন্তা কৰোঁ ঠাকুৰ কেতি মানে ভাবিকি পঠাই তিনিটি পিঠা দেকি গলে কণ কয়ি মই আপোনাক খুচিৰে হচিবি না মানে খুছিৰে কান্দিবি ঠাকুৰ পিঠা ৰখিলি অঁচ পিঠা খাই এই মতে তুলসীবি বহুত খুছৰে মাংকৰ আশীৰ্বাদ এইভাৱ ভাৱেৰে মিলিব বুলি মই স্বপ্নৰে সুধা ভাবি নীতি ସନ୍ଧି ପୂଜାର ସମୟ ଥିଲା ଚାରିଟା ଚଉଦରୁ ପାଞ୍ଚଟା ଦୁଇ ସେହି ସନ୍ଧି ପୂଜା ସମୟ ପୂର୍ବରୁ ମୁଁ ମୋର ସବୁତକ କାମ ଶେଷ କରିଦେଇଥିଲି କାମ ଭିତରେ ପ୍ରଥମ କାମ ହେଉଛି ଅଇଁଠା ବାସନ ମାଜିବା ଏବଂ ଘର ଝାଡ଼ୁ କରିବା ଏ ଦୁଇଟି କାମ ସହିତ ମୋ ପୁଅ ବୋହୁ ଛୋଟ ତାକୁ ଖୁଆଇ ଦେଇଥିଲି ତା ମୁହଁ ପୋଛିକି ତାକୁ ଭଲ ଡ୍ରେସ୍ ପିନ୍ଧି ଦେଇଥିଲି ଯେହେତୁ ସେ ପୂଜା ସମୟରେ ରହିବ ମୋ ପାଖରେ ମୁଁ ସ୍ନାନ କରିକି ପୁଣି ଥରେ ନୂଆ ବସ୍ତ୍ର ପିନ୍ଧିକି ଆସିଥିଲି ସକାଳେ ପୂଜା ସମୟରେ ମୁଁ ଧଳା ଆଉ ନାଲି ରଙ୍ଗର ଯେଉଁ ପୂଜା ଶାଢ଼ୀ ଅଛି ତାକୁ ପିନ୍ଧିଥିଲି ପୂଜାରେ ଆମେ রঙর ধ্যান নিশ্চয় রাখব কো রঙর বস্ত্র আমি পিন্ধু সন্ধি পূজা সময় যেহেতু মা আসবে সেই লাল রঙর বস্ত্র পিঁধি এবং মাংর মুখ থাকে মাং রূপ গোটিয়ে হার পকাই বেকরে যে মাংকর লকেট লা সেপাকে মতো হৃদয় অনুভব হোলা কি মা যেমি মো পাখে অনেক মো হৃদয় পাখে অভিযোগ অনুভব হতেববে সন্ধিপূজা চাল মা সেতু মাঠে পদ্মফু লাগি হুয়ে শহে আঠে বেলপত্র লাগি হুয়ে শহে আঠ দ্বীপ প্রজলিত হুয়ে আলতি করা যায় চন্দন সিদুর হলদী কর্পূর সবু সে সময় পুঁ লাগি করা যায়

श्री खण्ड दही छेना जहाँ मो भाउज पठाइ दही छेना म भो लगैदि काहीँक न जे एूरू पठाइ प्रसाद माथिपि प्रसाद माग लगैदे सन्धि पूजा प्रसाद म ग्रहण गरिश्री खण्ड कदी ए दही छेनाको चकटिकै अदा छेच ए गोलमरिच गुड पकेक पणाको म ग्रहण गरि दुर्गाष्टमी को मु घर पूजा रे मध्य पूजा गरि शा सिन्दुर ए व्रत यी तिन गोटि जिसकु घर माउी म स्थापना गरिदस्पर्श गराइदि मन्दिर नैकि महादेवको मन्दिरले मार पादस्पर् आनि माुर्गा मन्दिरले माँको पादस्पर्श गराइ सही सिन्दुरु म सिन्दुर फरु रखिदि ए शखाको हातले मन्दिरहरू फेर् पादस्पर्

মহাষ্টমী ব্রত বা দুর্গাষ্টমী ব্রত দিন রাত্রি সময় নইকি রাত্রি জাগরণ করা যাই থাকে মাংর নাম কীর্তন করা দুর্গা সপ্তশশতী পাঠ করা যায় এবং দেবী ভাগবত পাঠ করা যায় দুর্গা সহস্র নাম শ্রী দুর্গা অষ্টকম এসব পাঠ করা যায় এবং মা স্মরণ ধ্যান করা যাই এই রাত্রি কেবে আপনার শৈবে না যদি সুবিধা অনেক যে শারীরিক অসুস্থতা অবা ছোট পিলা অনেক সেইপারে মুত্রি উজাগর রুহে রাত্রি জাগরণ জরণ করে মোর ছোট পিলা অপমে ধরিকি মু বসে কেবল এই রাতি নুহে কোজাগরি পূর্ণিমার মধ্যে রাত্রি জাগরণ করুচি ଯେଉଁମାନେ ନବରାତ୍ର ବ୍ରତ କରୁଛନ୍ତି ସେମାନେ ଯଦି ଅଖଣ୍ଡ ଦୀପ ବସାଇଥିବେ ତାହେଲେ ସେହି ଦୀପରେ ଘିଅ ପକାଇକି ସେହି ଦୀପକୁ ଚାହିଁକି ବସିବେ ଏବଂ ମାଆଙ୍କର ନାମକୀର୍ତ୍ତନ କରିବେ ଯଦି ଆପଣ ଗୋଟିଏ ଦିନ ପାଇଁ ମହାଅଷ୍ଟମୀ ବ୍ରତ ରଖିଛନ୍ତି ତାହେଲେ ଗୋଟିଏ ଦିନ ପାଇଁ ଆପଣ ମଣ୍ଡଳରେ ଦୀପ ଜାଳିବେ ଏବଂ ଆପଣଙ୍କର ଫଳ ରଖିକି ସେଇଠି ମା'ଙ୍କର ନାମ କୀର୍ତ୍ତନ ଧ୍ୟାନ ଇତ୍ୟାଦି କରିବେ ତା ପରଦିନ ନବମୀ ଦିନ ଦୀପରୁ ଘିଅ ସରିବା ପର୍ଯ୍ୟନ୍ତ ଦୀପକୁ ଜଳିବାକୁ ଦେବେ ଏବଂ ଆପଣ ନିଜର ବ୍ରତର ପାରଣା ନବମୀ ଦିନ କରିବେ নৱৰাত্ৰ ব্ৰত যোনে কৰ নিজ ব্ৰতৰ পাৰনা দশমী দিন কৰো নৱমী দিন ব্ৰতৰ পাৰনা কৰিব নৱমী দিন মাংকৰ যেমি আপোনাৰ পূজা কৰোঁ সেই পূজা কৰবে মা সিদ্ধিদাত্ৰীক পূজা কৰাব নৱমী দিন আৰু কন্যা পূজা আপোনাৰ মন্দিৰৰে আপোনাৰ আছে যদি হোম সামগ্ৰী ঘিউ ইত্যাদি ত'লে ভাল কথা যদি নদীল যি পূজা পেণ্ডা ৰচি যি মূৰ্ময়েৱী পূজা পাওঁ সেই আপোনাৰ ঘিউ এ পূজা হোমৰ যি সামগ্ৰী চাকল্য সামগ্ৰী সেইবোৰ দি আচিব কাই নৱমীৰে হোম কৰা मा महागौरी आशीर्वाद आपूर्म मिलु आपे सौभाग्यवती हुन्नु यतिक मात्रै मोर कमना आपजार जेक फोटो देखेको फोटो आपूर्म इन्स्टाग्राम जो सहित फेसबुक बर्तमान म सहित रहेसबुक मिडियाले जन गरिपारे इन्स्टाग्राम मत मेसेज गरिपारे फोटो इत्यादि सबकि देखिपारे म इन्स्टाग्राम आइडि मोर जुन आप फेसबुक लिङ्क चाहन्छु तम्युनिट्रो খোজবেন তাহলে আপনার লিঙ্ক মিলে মহাষ্টমী ব্রত কু আপনার বাম হাতের বাঁধবে যদি দক্ষিণ হস্তরে বাধি সেমিটি কিছু ভুল নু আদৌ ডরিবে নাহি পূজারে। কালি সকালে আপনার স্নান করি স্নান পরে আপনার প্রতিদিনের তুলসী পূজা সূর্যপূজা ঘর ঠাকুর পূজা এবং মা দুর্গাঙ্কর স্থাপনা করে সে জায়গায় আপনার পূজা ইত্যাদি করে নেবে যে গোটিয়ে দিনের অষ্টমী ব্রত করুম মা দুর্গাঙ্ নামে টিকিট ভোগ লগাইবে সেই যে স্থাপনা করবে সেইটি সেই দীপ পাখে ভোগ লগাই সারা পরে সেই ভোগ কু গ্রহণ করবে এবং নিজের ব্রতটিকে হাত্র ওহাই আপনার বা মাটি ভিতরে বিসর্জন করে দেবে সবুড় ব্রত আপনার ଲଗେଇକି ରଖିପାରିବେ କିନ୍ତୁ ବ୍ରତ ମାରା ହେଇଯିବ ଝାଡ଼ା ପରିସ୍ରା କଲେ ପିଆଜ ରସୁଣ ଆମିଷ ଇତ୍ୟାଦି ଖାଇଲେ ଛୁତକ ମୃତକ ବ୍ୟକ୍ତିଙ୍କୁ ଛୁଇଁଲେ ଏଭଳି ଭାବରେ ବ୍ରତ ମାରାହୁଏ ସବୁ ବ୍ରତ ସୁଦଶା ବ୍ରତ ନୁହେଁ ତେଣୁ ଆପଣ ବ୍ରତକୁ ବିସର୍ଜନ କରିଦେବେ ମହାଷ୍ଟମୀ ବ୍ରତକୁ ନେଇକି ଆଉ ଯାହା ବି ପ୍ରଶ୍ନ ରହିଛି ସେ ସମସ୍ତ ପ୍ରଶ୍ନର ଉତ୍ତର ମୁଁ ଆପଣଙ୍କୁ ଆରବର୍ଷ ଦେବି ଯଦି ମୁଁ ବଞ୍ଚିଥିବି ଆଶା କରୁଛି ଏ ଭିଡ଼ିଓ ଆପଣଙ୍କ ପାଇଁ ନିଶ୍ଚୟ ସାହାଯ୍ୟକାରୀ ହୋଇଥିବ ଆଜି ପାଇଁ ରହୁଛି ଜୟ ଜଗନ୍ନାଥ